መጽሐፈ ሕጹጻን ቀዳማዊ ምዕራፍ 28። ወአስተጋብአ ዳዊት ኵሎ መላእክተ እስራኤል ወመላእክተ ወመኳንንተ ወኵሎ መላእክተ እሉ በበእብሪቶሙ ያዕቅብዎ ለንጉሥ ወለኵሉ መላእክተ አእላፍ ወአምአት ወለኵሉ እለ ይከውኑ ላዕለ መዛግብተ ቍርባናት ወለኵሉ እለ ተሠይሙ ላዕለ ኵሉ ጥሪቱ ወላዕለ ኵሉ ንዋዩ ወላዕለ ኵሉ ደቂቁ ወላዕለ ሰብአ ቤቱ ወለጽኑዓን ወለመስተቃትላን እለ ኅሡባን ውስተ ኵሉ ሠራዊት በኢየሩሳሌም። ወቆመ ዳዊት ንጉሥ ውስተ ማእከሎሙ ወይቤ፦ ስምዑኒ እንከ አኀውየ ወሕዝብየ። ሊተሰ ዐርገኒ ሕሊናየ ውስተ ልብየ ወሐለይኩ ከመ እሕንጽ ቤተ ምዕራፈ ታቦተ ትእዛዙ ለእግዚአብሔር ኀበ ይቀውማ እገሪሁ ለእግዚአብሔር አምላክነ። ወአስተዳሎኩ ለዝንቱ ሕንጻ ኵሎ ዘመፍትው። ወይቤለኒ እግዚአብሔር አምላክነ፦ ኢትሕንጽ ቤተ ሊተ ከመ ይሰመይ ስመ ዚአየ ላዕሌሁ፣ እስመ ብእሲ መስተቃትል አንተ ወብዙኀ ደመ ከዐውከ። ወኀረየኒ እግዚአብሔር አምላከ እስራኤል እምኵሉ ቤተ አቡየ ከመ እኩን ወእሠየም ንጉሠ ላዕለ ሕዝበ ዚአሁ እስራኤል ለዓለም። ወለይሁዳ ኀረዮ ከመ ይኩን ንጉሠ። ወእምቤተ ይሁዳ ቤቶ ለአቡየ ወእምኵሉ ደቂቀ አቡየ ኪያየ ሠምረ ወኀረየ ከመ እኩን ንጉሠ ላዕለ ኵሉ እስራኤል። ወብዙኀ ውሉደ ጸገወኒ እግዚአብሔር ወእምኵሎሙ ደቂቅየ ኀረዮ ለሰሎሞን ወልድየ ከመ ያንብሮ ዲበ መንበረ መንግሥት ላዕለ እስራኤል። ወይቤለኒ እግዚአብሔር፦ ሰሎሞን ወልድከ የሐንጽ ሊተ ቤተ ወቅጽራቲሁ እስመ ኀረይክዎ ከመ ይኩነኒ ወልደ ወአነኒ እከውኖ አበ ወአጸንዕ ወአረትዕ መንበረ መንግሥቱ ለዓለም። ወለእመሰ ክሕለ ዐቂበ ትእዛዝየ ወፍትሕየ በከመ ዛቲ ዕለት። ወይእዜኒ በገጸ ኵሉ ሕዝበ እግዚአብሔር ወበስምዐ አምላክነ ዕቀቡ ወኅሡ ኵሎ ትእዛዘ እግዚአብሔር አምላክነ ከመ ትረሱ ምድረ ቡርክተ ወእምድኅሬሆሙ ታወርሱ ለደቂቅክሙ እስከ ለዓለም። ወይእዜኒ ወእምድኅሬክሙ ታወርሱ ለደቂቅክሙ እስከ ለዓለም ይሁን። ወይእዜኒ ሰሎሞን ወልድየ አእምሮ ወፍርሆ ለእግዚአብሔር አምላከ አበዊከ ወተቀነይ ሎቱ በልብ ፍጹም ወበነፍስ ሥምርት። እስመ ልበ ይፈትን እግዚአብሔር ወኵሎ ሕሊና የአምር ወይጤይቅ። ወለእመኒ ኀሠሥኮ ፍጡነ ይትረከብ ለከ ወለእመኒ ኀደጎ ይገድፈከ ለዝሉፉ። ወይእዜኒ ሰሎሞን ወልድየ አእምር ወጠይቅ ከመ እግዚአብሔር ኀረየከ ትሕንጽ ሎቱ ቤተ ቅድሳት። ጽናዕ ወግበር። ወመጠዎ ወሀቦ ዳዊት ለሰሎሞን ወልዱ አርአያ ቤተ ምሥዋዕ ወለአዕጻዲሁ ወኵሎ ዐውዶ ወአጽራሒሁ ወመዛግብቲሁ ወውሳጥያቲሁ ወቤተ ሙባአቱ። ወአርአዮ ዘሐለየ በመንፈሰ ዚአሁ አዕጻዳተ ቤተ እግዚአብሔር ወለኵሉ ቤተ መንጠዋልዕ እለ ዐውዱ ወእለ ላዕለ መዛግብተ ቤተ እግዚአብሔር ወላዕለ መዛግብተ ቤተ ቅድሳት ወላዕለ ትሩፋት ወክፍላተ ካህናት ወሌዋውያን በኵሉ ቅኔ መልእክተ ቤተ እግዚአብሔር ወላዕለ መዛግብተ ንዋያተ ግብር ዘይትቀነዩ ቦሙ ለቤተ ምሥዋዕ ወበቤተ እግዚአብሔር ወላዕለ መድሎተ ንዋየ ቅድሳት ዘመንገለ ወርቅኒ ወዘመንገለ ብሩር ወዘመንገለ መሃትው ኍልቈ መድሎተ ንዋየ ወርቅ ወብሩር። ወሀቦ ወመጠዎ መሃትወ ወካዕበ መድሎተ ማእዳት ዘምስያጥ ለለ አሐቲ አሐቲ ማእድ እንተ ወርቅ ወከማሁ ዘብሩርኒ ወመኆስሰ ሥጋ ወምሥዋዕ ወጽዋዓተ ወርቅ ወብሩር በበመድሎቶሙ ለለ አሐቲ መጠነ ኮነ ድልወቱ። ወዘቤተ ምሥዋዕ ወሙዳየ ዕጣናት ግቡር በወርቅ ጽሩይ ወፍቱን ዘኢኮነ ተምያነ አርአዮ። ወአርአያ ሰረገላተ ኪሩቤል እለ ስፉሓት ክነፊሆሙ ወይጼልሉ መልዕልተ ታቦተ ትእዛዘ እግዚአብሔር ወኵሎ ዘጽሑፍ ውስተ ሕገ እግዚአብሔር። ወሀቦ ወመጠዎ ዳዊት ለሰሎሞን ወልዱ በከመ እንተ ተውህበቶ ጥበብ ወአርአዮ ከመ ይግበር ወይሕንጽ ቤተ እግዚአብሔር አምላከ እስራኤል። ወይቤ ዳዊት ሰሎሞን ወልድየ ጽናዕ ወትባዕ ወግበር ወኢትፍራህ ወኢትደንግፅ እስመ እግዚአብሔር አምላኪየ ምስሌከ ወኢይገድፈከ ወኢይረስዐከ እስከ ሶበ ትፌጽም ኵሎ ቅኔ ቤተ ምሥዋዒሁ ለእግዚአብሔር ወንዋየ አርአያ ሕንጻ ቤተ እግዚአብሔር ወአዕጻዲሁ ወዐውዶ ወአጽራሒሁ ወመዛግብቲሁ ወውሳጥያቲሁ ወቤተ ስርየተ በዓል ወአርአያ ቤተ እግዚአብሔር ወአእናሁ በበእብሪቶሙ ካህናት ወሌዋውያን በላዕለ ኵሉ ግብረ ቤተ እግዚአብሔር። ወእምላዕሌከኒ በኵሉ ዘትገብር ወዘተውህበከ ለከ ወዘይትፈደየከ በጥበብ ላዕለ ኵሉ ኪን ወመላእክትኒ ወኵሉ ሕዝብ ይሰምዑ ኵሎ ቃላቲከ።